ଏ କେଦାର, କେଦାର। କାଏଁ କଲା? ଶୁଇଛେ ନା କି? କେଦାର। ରୁମରେ ତ ନାଇଁ ନି। କାଇଁ ଗାଧେଇ ଯାଇଥିବ ବୋଧେ। କେଦାର, ଏଠି କି କରୁଛୁ? ହାଁ? କି କରୁଛୁ? ଗୁଡ଼ାଖୁ ଘଷୁଛି ପରା। ଏ ଗୁଡ଼ାଖୁ ଘଷିଲେ କି ଲାଭ ମିଳେ? ଗୁଡ଼ାଖୁ ଘଷିଲେ? ଗୁଡ଼ାଖୁ ଘଷିଲେ ପେଟ ସଫା ହେବ ହେଲା, ଝାଡ଼ା କ୍ଲିୟର ହେଇଯିବ ହେଲା। ଆଚ୍ଛା। ଆଉ ମୁଣ୍ଡରେ ଟେନସନ ଥିଲେ ମୁଣ୍ଡ ବି ପୁରା ଫ୍ରେଶ ହେଇଯାଏ। ଆଚ୍ଛା। ବହୁତ ବଢିଆ ଲାଗେ ସେଥିପାଇଁ। ଆଉ ଦାନ୍ତ ବି ପୁରା ପୋକକା ଖାଉଥିଲେ ଆଉ ଢିଲା ହେଇଥିଲେ ଦାନ୍ତକା ପୁରା ଷ୍ଟ୍ରଙ୍ଗ ହେଇଯାଏ, ପୁରା ଟାଇଟ ହେଇଯାଏ। ସେଥିପାଇଁ ଗୁଡ଼ାଖୁ ଘଷନ୍ତି, ବୁଝିଲ ନା? ତାହେଲେ ମୁଣ୍ଡ ଯଦି ଯେତେ ଟେନସନ ଥିବେ, ସେ ମୁଣ୍ଡରେ ଲଗେଇଲେ ନାଇଁ ହେବ? ମୁଣ୍ଡରେ ନାଇଁ ଲଗେଇବେ, ଏଟା ଉରୁତ ରଞ୍ଜନ ପାଇଲେ ନା କି ମୁଣ୍ଡରେ ଲଗେଇବେ? ମୁଣ୍ଡରେ ନାଇଁ, ଏଟା ପାଟିରେ ନି ଲଗେଇତେ ହେବ। ହେଲା, ଘଷବେ ପାଟିରେ ଏମିତି। ଆଉ ଝାଡ଼ା ବି କ୍ଲିୟର ହେବ। ଝାଡ଼ା ପୁରା କ୍ଲିୟର ହେବ, ବୁଝିଲ ନା? ଗୁଡ଼ାଖୁ ଘଷି ଯାଉନ, ସିଧା ଲାଟ୍ରିନ୍ ଦୌଡ଼ିବେ, ହେଲା। ସେଇଥିପାଇଁ ପୁରା ଏଟା ଡାବା। ଏଟା ତ ମୁହଁରେ ଘଷୁଛୁ, ଗାଣ୍ଡରେ ଲଗେଇଲେ ନାଇଁ ହେବ। ଗାଣ୍ଡରେ କେବେ, ଗାଣ୍ଡରେ ଲଗେଇଲେ ହେବ ନା? ଗାଣ୍ଡରେ ନାଇଁ, ଏଟା ଡାଇରେକ୍ଟ ମୁହଁରେ ନି ଲଗା। ଶଳା, ତୋର ଦିମାଗ ନାଇଁ ନି ଟିକେ ବି। ନାଇଁ, ମୁଇଁ ଥରେ ବି କାହାକୁ ଦେଖି ନାଇଁ ନା, ତତେ ଫାର୍ଷ୍ଟ ଟାଇମ ଦେଖୁଛି ଆଉ। ଯୋଉ ଜାଗାରେ ଅଛନ୍ତି। ସତ କହୁଛ, ପୁରା ଟେନସନ, ମୁଣ୍ଡରେ ଟେନସନ ଅଛି କି ନା? ଟେନସନ ପୁରା ଫ୍ରି ହେଇଯିବ, ବୁଝିଲ ନା? ତୋର ପେଟରେ ଯେତିକି ମାନେ ଗ୍ୟାସ ଫ୍ୟାସ ଥିବ, ସବୁ କ୍ଲିୟର ହେଇଯିବ, ବୁଝିଲ? ଗ୍ୟାସ ଟିକେ ଅଛି ନା, ତ ମୁଁ ଲଗେଇବି। ହଁ, ଟିକେ ବାକି ଟିକେ ଟିକେ ନିଶା ଲାଗେ, ହେଲା, ଭଲ କରେ, ହେଲା। ଟିକେ ଟିକେ ତ। ନିଶା ନାଇଁ ଲାଗେ ତ? କେମିତି ନାଇଁ ଲାଗେ? ଲାଗେ, କେମିତି ବି ନାଇଁ ଲାଗେ। ମୁଁ ଡେଲି ଘଷୁଛି ପୁରା ଏଟା। ଖତରା ବାସନା ହଉଛି ଯେ। ସେମିତି ଟିକେ ବାସନା ହେବ, ଏଟା ପୁରା ସବୁ ମାନେ ଭଲ ଭଲ ଜିନିଷରେ ଏଟା ତିଆରି ହେଇଛି। କେମିତି ଲାଗୁଛି? ସେମିତି ଟିକେ ଲାଗିବା ପୁରା, ଏଟା ପୁରା ମୁଣ୍ଡରେ ଚଢିଲେ ଯାଇକରି ହେଲା, ଏଟା ମୁଣ୍ଡ ଆଡେ ବି ଯିବ ଆଉ ଏଟା ପେଟ ଆଡେ ବି ଯିବ ହେଲା, ଝାଡା ବି କ୍ଲିୟର ହବ ଆଉ ମୁଣ୍ଡର ଟେନସନ ବି ଧୀରେ ଧୀରେ କମିଯିବ। କେମିତି ନି ଲାଗୁଛି ଯେ? ହାଁ? ମୁଣ୍ଡଟା ବୁଲଲା ଭଳିଆ ଲାଗୁଛି ନା? ପୃଥିବୀ ନାଇଁ ବୁଲୁଛି ତ? ପୃଥିବୀ କଣଟେ ବୁଲିବା ବେ, ଏଟା ଟିକେ ସେମିତି ଲାଗିବା, ନୂଆରେ ସେମିତି ଟିକେ ଟିକେ ଲାଗିବା। ତୁଇ ଘସ୍ ନା, ଆଉ ଥରେ ଶିଖିଗଲେ ମାନେ କିଛି ଟେନସନ ନାହିଁ, ପୁରା ଘସି ଚାଲ। ହେଲା, ଆର୍ ଭୁଲ ଭାଲରେ ଗାଣ୍ଡରେ ଘସବୁ ନାଇଁ, ବୁଝିଲ ନା? ଏଟା ବୋକାଚୋଦା ଏମିତି କାମ କରବେ ନାଇଁ। ଘସ୍। अभी मजा आएगा ना भिड़ू। नहीं भाई, भाई। ଏଇ, ଏ ବିକାଶ, କି ହେଲା ମାନେ, ମରି ମରା ଗଲା ନା କି? ଏ ବିକାଶ, ଏଇ, ଏ ଶଳା ବହୁତ ମୁସ୍କିଲ ମାଡ଼, କି କରାଯିବ ଏଇନା ମାଡ଼, ପଡ଼ିଗଲା ଯେ। ଏ ବିକାଶ, ବିକାଶ, ଏ ବିକାଶ, ମାଡ଼ କି କରବି, ପାଣି ଟିକେ ଆଣେ ରଖ, ନାଇଲେ ହେବ କି ନାଇଁ। ଏ, ବା, କି ହେଲା ବେ? ପାଣି ଢାଳୁଛ, ହାଁ? ବେହୋସ ହେଇକି ମୁଁ ଡରିଗଲି, ମରିଗଲା ନା କି ବୋଲି ମୁଁ ଡରିଗଲି ପୁରା। ତମେ ପାଣି ଢାଳି ଦେବେ ନା କି? ଆଉ ମୁଁ ଆଉ ଡରିଗଲି ଭାଇ, ଆଉ କି କରିବେ କହ? ତୁ ତ ପୁରା ବେହୋସ ହେଇଗଲା, ମରିଗଲା ନା କି ମୁଁ ଭାବୁଛି, ତୋର ନିଶ୍ୱାସ ନାଇଁ ନେଇ ପାରୁଥିଲି, ବୁଝିଲ ନା? କେମିତି ଲାଗୁଛି? ଏ ପୃଥିବୀଟା ବୁଲୁଛି ଭଳି ଲାଗୁଛି। ପୃଥିବୀ ଡରା କରି ଅଛି। ଆଉ ତୋକେ ନାଇଁ ଘୋଡ଼ାକୁ ନାଇଁ ଘୋଷା କରାଇବାର ଥିଲା। କେମିତି ବି ଲାଗିବା ନାଇଁ କହୁଛୁ ଆଉ। ଆରେ ଭାଇ, ଧୀରେ ଧୀରେ ଲାଗିବା, ତୁଇ କେମିତି ଘୋଷଲା? ତୁଇ ନା ଗିଳି ଦେଲେ ପଛେ? ନାଇଁ, ଗିଳି ନାଇଁ ତ। ଆଉ କେମିତି ରେ ତାହେଲେ? ତୁଇ ଯେମିତି ଘୋଷୁଥିଲେ ସେମିତି ନି ଘୋଷୁଥିଲେ, ପୁରା ଜୋରରେ ପୁରା ଘୋଷୁଥିଲି। ଜୋର ନା ଅଲଗା ଆଡ଼େ କୁଆଡ଼େ ଘୋଷି ଦେଲେ କି? ନାଇଁ, ଅଲଗା ଆଡ଼େ ନାଇଁ ଘୋଷି। ମୋର ଟେନସନ ହେଇଗଲା, ମୋର ଯେତିକି ବଢିଆ ଘୋଷୁଥିଲେ ସବୁ ମୋର ଟେନସନ ହେଇଗଲା, ବୁଝିଲ ନା? ଝାଡା ଲାଗୁଥିଲା ନା, ପାଇଖାନା ଯିବି ବୋଲି ଭାବିଥିଲି, ମୋର ଝାଡା ବି ବନ୍ଦ କରେଇଦେଲେ ତୁଇ। ଆଉ ତୋର କଥାରେ ଯିବି ନାଇଁ ବେଳ, କିଛି ହିଆ ନାଇଁ କହିଲେ ଆଉ ନା। ଭାଇ, ନୂଆ ନୂଆ ସେମିତି। ନାଇଁ, ଜୁହାର, ଜୁହାର, ଜୁହାର। ଆଉ କରମି ନାଇଁ। ଆଉ ଟିକେ, ଆଉ ଟିକେ ଘୋଷି ଦେନା, ଠିକ ଅଛି। ନାଇଁ, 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 ନାଇଁ।